መርሐባ ብኩም ሓይሳም ወሓይሳት በርናምጅ ገለብ ደሐን ታብዑ ለህሌኩም። ናይ ዮም አርእስና ኬዋ፣ ፍድኢት ሩቤላ ወኒፎ ለከስስ ቱ። ጋሻይና ምን መርከዝ ዓፍየት አስማጥ፣ ነርስ አው ባችለር ዲግሪ እብ ነርስ ለብእቱ፣ ሃሽም ጅምዕ ምን መስኡል ናይለ መርከዝ ምስልና ሀላ። እንቱማ ተለፎናት ኻጥ ክምሰል ፈትሐና እንዴ አተሰልኩም እግል ትሻርኮ ምን አዜ ዐዞመትና ተ። ወእብ ስሜትኩም እግል ዲብለ አካን ምን አስማጥ እንዴ መጽአ ለህሌቱ ለሐብሬ እግል ለሀብ ምን ጋሳብ ምስልና ዲብ ስቱድዮ እብ ስሜትኩም ነሐምዶ። እግል ውዛረት ዓፍየት አቅሊም ዐንሰባመ ለወዴታና መዓወነት ዲባ ነሐምዳ። ምስል ነአምሴ። ሰናይ ደሐን መጸከ ሃሽም። ሰናይ ደሐን ጸናኩም። ተማም፣ እዘ ለውቀት መታን እግል ንክሰብ ክም መእተይ እግል ልግበአና፣ ፍድኢት እምብል ዲብ ህሌና ሚ በህለት? ሚ ቱ ፍድኢት አው ክታበት? ፍድኢት እምብል ዲብ ህሌና፣ እሊ ቀደምለ ሕማም መጽአከ፣ አይ ለነፈር ቀደም እበ ሕማም ልትጸበጥ ለትወድዩ አውመ ለተህይቡ ዓይነት ደዋ ቱ። እሊ ደዋ እሊ ርኤናሁ ምን ገብእ፣ ምነ ሕያይ ማይት ለገብአ፣ እሊ ሕያይ ለገብአ፣ ላኪን መረ ድዒፍ ለገብአ፣ ምነ ባክቴርያት ወለ ቫይረስ እሊ ሕማም ለምኑ እንዳፍዕ ህሌነ፣ ምኑ ነስእ ከዲብ አዳም እንወድዩ። ሐጪሩ ክም ጃሱስ ዓይነት ሙሽ ሀለ ወናይ CIA እነ አዳሌከ ዲብ አካን ጸኔሕ፣ ሐር ለሕማም እሊ ዶል መጽእ፣ ብዲር አምር እንተ ሰበት ጸኔሕ ለገሮብነ እብ አጊድ እግል ልዳፍዕ ቀድር በለት። እብ ሐጪሩ እሊ ለነህይቡ ለህሌነ ደዋ እግለ ስርዐት ዳፍዖት ናይ ገሮብነ እግል አተረዶት ለልትሀየብ ቱ። እግል ዓለጆት ኢገብእ፣ እግል ዳፍዖት ናይ አዳም ለልትሀየብ ቱ። እንዲኮ እግል ዕላጅ ኢኮኒን። እሊ ነፈር እሊ እብሊ ሕማም ጸበጠ ምን ገብእ፣ እሊ ደዋ እሊ ነህይቡ በህለት ኢኮን። እንዴ ልትጸበጥ እግል ነህቡ ቱ። ለሕማም ሐቆ ሀለ እግል ላኪን አትሐዘዮት አለቡኒ። ዲበ ነፍስ በዲር አቲ ሰበት ሀለ። በዲር አቲ ሰበት ለባ ሀለ። ዳፍዕ አለቡ በለ። እበ ልዳፍዕ አለቡ። እሊ ሕማም እሊ በዐል መስከብ ጋብእ ሰበት ሀለ ለልደፋዕ ኢለትሐዝዮን ማለት። ተማም። ክታበት እት ኤረትርያ ከም ጅንስ ሀላ ወአክል አይ ልትሀየብ ሀለ? እብ ዐደድ ርኤናህን ምን ገብእ፣ ሰማን ምን ተሐት 2 ሰነት ለዐማሮም አጀኒት ዲብ ልትሀየበ፣ ክልኤ ህዬኒ እግል አዋልድ፣ ሐቴ ለሰረጣን ስጋድ ርሕም ምን ደአም ለአንበተተነ፣ ወለ ሐቴኒ ቲታኑስ ምን ለዐል 14 ሰነት ለዕምረን አዋልድ ለትትሀየብ ተን። ክእነ ገብእ ዲብ ሀለ፣ እሊ ህዬኒ ገሌሀን እግል ሐምስ ዓይነት ሕማም፣ ሐቴ ህዬኒ እግል ክልኦት፣ ዓም እግል 15 ዓይነት ሕማም ለገብእ፣ ምነ ለተዓደው ሕማማት ልዳፌዕ እግልነ ፍድኢታት ሀለ እግልነ በለቱ። እብ ጀዝወል ርኤናሁ ምን ገብእ፣ ናይ ሎሀን 18 ወክድ ልትሀየበ ዲብ ሀለ፣ ገሌሁ እግል አርበዕ ወክድ ልትሀየብ፣ ገሌሁ እግል ክልኤ ዶል፣ እግል ሐቴ ዶል፣ እግል ሐምስ፣ እግል ሰለስ ለልትሀየብ ቱ በለቱ። እብ ዓም ኩለን ድሕድ ወለ ምስለን ዐበይ እለን ምን ለዐል ዕምረን እስክ ምን 14 ሰነት ለዐል ሀለ ናይ ቲታኑስ ዶል እንርኤ እግል 25 ዶል ልትሀየብ በለቱ። ተማም። ለዐቦት አዜ ከፎተ ምን ሰልፍ እንደ አንበትና አስክ እለ ለህሌነ ዲባ ደረጀት እብ ከፎ ዲብ ወስክ መጽአ? ፍድኢት እንርኤ ዲብ ህሌና መረ ወስክ ለህላቱ። እት እንባታት ናይ ሕርየት እንርኤ ዲብ ህሌና ወላ እብ ካስ ዲብ ደውላትነ እንርኤ ዲብ ህሌና፣ እት ሰልፍያት ሰኖታት ናይ ሕርየት 10 ምእታየት ናይለ ሸዐብ ሌጠ ቱ ፍድኢት ረክብ ለዐላ። 10 ምእታየት ናይለ አጀኒት ሌጠ ትፈደል ዐላ። እተ ወቅት እሊ ምን ለዐል 90 ደረጀት ደውለት ባጽሕ ለሀለ፣ ምን ለዐል 90 ምእታይት ፍድኢት ረክብ ሀለ በለት። እስክ 95፣ 93፣ 97 ክምሰልሁታት እብ ለትፈናተ ነናዩ ዓይነት ሰበት ሀለው ለዓይነተ ፍድኢት አንቲጅንስ ልንብሉ ነናዩ ደረጀት መጽእ። ዐለ ልዕሙም ርኤናሁ ምን ገብእ፣ ምን ለዐል 90 ለትወቀለ ደረጀት ሰነት ሰነት ወስክ ሰበት ማጽአ ለትወቀላ። ለእኑ ክእነ ለአብጽሕ ለቀድረ ለመጅተማዕ እተ ሰዓት እለ ለፈሀም ናዩ ዲብላ ፍድኢት እት መትከባተ እት አምር ምን ገብእ አምር ሀላ፣ እት ፈሀም በለቱ፣ እት ከብቴ መሄኒ ክቡቱቱ፣ ለእኑ እተ ወቅት እሊ ፍድኢት ማስለሐት በ ልብል እኒኮ መደረት በ ለልብል ሽዑር ሰበት አለቡ፣ ዝያድ ግሩም እንዶ ክቡታ ግናቱ፣ ምስሉ መሄኒ እት ፍዕል ግሩም ሀላ፣ እብለ ሰበብ እሊ ሄኒ ለትወቀለ ደረጀት እግል ለአብጽሕ ለሳዕዴና። አክል አይ ናፍዐት ህሌት ፍድኢት 14 15 ጅንስ እንደ አትአታቴከ፣ አክል አይ ናፍዐቱ ህሌት እግለ አጀኒት አው እግለ ሙጅተመዕነ? ፍዕለን ፍድኢት ዐቢ መንፈዐት ለባተ። ርኤና ምን ገብእ፣ ምና ብዞሕ ገሽለት እበ ሐቲ ዐይነት ተ ሕማም እሊ ልትበህል። መሰለን እብ እንካኒፎ ነስአነ ምን ገብእ፣ ቀደም ፍድኢት ትትአንበት፣ ቀደም ፍድኢት ለዐለት ቱ፣ አይ ጅነ ዲብ ሰነት ለሐምም ዐለ። እተ ወቅት እሊ ላኪን ሓልየን ርኤነ ምን እንካኒፎ ምስል ፍድኢት ህለት 10 ሚልዮን ሌጠ ለሐመ ዲብ ሰነት በለት እብ እንካኒፎ። በዲር አይ ጅነ ለሐምም እተ ዐለ በለት ቀደም ፍድኢት ትትአንበት። ሐቆ ሀየን ምን 7 እስክ 8 ሚልዮን ጅነ ዲብ ሐተ ሰነት ተተቃሪር ክም ለሐብሩ ምን 7 እስክ 8 ሚልዮን ጅነ ማይት ዐሉ። እትሊ ወቅት እሊ ርኤነ ምን ገብእ ላኪን እስክ 100,000 ሌጠ ለገብአ ጅነ እብል ሕማም እንካኒፎ ማይት ሀሎ ብለት። ካልእ ሄን እሊ ሕማማት እግል ለአምጽእ ለቀድር ናይ ምስክና ልግባእ ናይ ስንክልና እንደ ልድሀር መጽእ ወሄኑ በዴ። መሰለን ናይ እንካኒፎ ርኤነ ምን ገብእ ምስክና ዲብ ዐወርቡ፣ ዲብ ጣማም ሀለ እግሉ፣ ዲብ ፍክር ናይለ ጅናመ፣ ዲብ ናይ ሐንጎሉ በለት እተ ናይለ ድዕፍነ ሰበት ሀለ እግሉ፣ ዲብ አነ ሐገን እሊ ክሉ ዳፌዕ በለቱ። እሊ ምስክነ እግል ኢልምጸእ እና ቀደመቱ ዳፌዕ ገነ በለቱ። ካልመ ሄኒ እብ ዐቢሁ ሞት ለአቃልል በለቱ። እሊ ከም ሚልዮናት መይት ለሀለ እምብል ለዐና፣ አደ ዲብ ከም ክሩይ ሀላ። እሊመ እተ ሽዋያ ዲቨሎፒንግ ካንትሪስ ለተጠወረ ለህለ ድወል ትኒኮ ምእት ምእት ካል ዐለም ሰበት አዋጅሀ ሞት እብ ክእነ ለመስል ዓይነት ሕማማት እንበደ መጽእ ሰበት ሀላ፣ እንሻአላህ ሕናመ እታ ሻፍጋ ወቅት ክምሰሉ እንአዋጅና ነዐርዩ በለቱ። ተማም። እዚ ዲብ ክታበት ዲብ ኩሉ እግል ትብጻሕ ክማ ለትብለሌከ 90 ምን ምእት ባጽሓም ህሌነ። ዲብ ኩሉ እግል ትብጻሕ ገብእ ለሀለ ጅህድ ከፎ መስል? ወላሂ ውዛረት ዓፍየት ምስለ ለሀለው እግለ መሻርኪን እሊ WHO ልንብሉ ናይ መነዘመት ዓፍየት ናይ ዐለም ለሀለ እግልነ በለቱ፣ ወካይልን ናይ ሄነ ናይ አጥፋል ለህሌት ናይ ዩኒሴፍ እለን ምስል ውዛረት ዓፍየት እነ ሻረካያ፣ አይ ጅና ፍድኢት እግል ልርከብ ህሌቱ እግሉ እበ ለልትበሀል፣ መሰለን እት ሕክምና ለረክብ ሀላ፣ ጄራን ሕክምና ለገብአ፣ ጄራናመ ኢልግባእ፣ እተ አካን መሳዐደት ናይ መኪነት ለረክብ እተ ሀላ፣ ሴም አክሰሲብል ልንብሉ፣ ምስሉመ ሃርድ ቱ ሪች ኤርያ ለልትበሀል ሀላ፣ እሊ ሄኒ እብ እገር እነ ጊስካቱ፣ እብ እንሰ እነ ወዴካቱ፣ እብ አዱግ እነ ወዴካቱ፣ ክምሰል ልትባጻሕ፣ ክምሰለ ለሰቅላት ናይ ውዛረት ዓፍየት እት ፍድኢት ልልብሉ ለህሌት ምን ተሀሌ፣ ዎሮመ ለኢትፈድአ ጀና እግል ልትረፋና አለቡኒ ሰበት ልብል፣ እት ክል ወደግ ወእት ክል ደብርነ ፈጋር ነአቱ እግል ንርከቡ ቱ በህለት። እዘ እሊ ጅህድ እሊ ከፎ ትሸርሖ? መሰለን፣ ለኢልትበጸሕ አካናት እግል ትብጸሕ ገአከ ምን ገብእ፣ ከፎ ለመስል ጅህድ ትወዴ? ለጅና እተ ወደጉ ወዲበ አድብሩ እግል ትብጸሖ ገአከ ምን ገብእ፣ ዲብ ፍዕል ትሸቄ እቡ ሰበት ህሌከ አው ኩላ ለጀማዐትከ ትሸቄ እቡ ሰበት ህሌ፣ ሚ መስል ጅህድ ቱ ለእሉ ትወዱ? መሰለን፣ ሕነ አስማጥ ሐተ ምነ እትሊ ሓለት ለህሌነ ምኖም ሕነ። እግል መሰል፣ 70 ምን ምእት ናይ ሙጅተመዕነ ፍድኢት ምን ሕክምና በረ ለረክብ ቱ። እሊ ቤልነ ምን ገብእ፣ 40 ሄኒ እብ መኪነት ለኢልትባጸሕ ቱ። 40 ምን ምእት እብ መኪነት ለኢልትባጸሕ እብ እገር እንደ ወዴከ በህለት ቱ። እሊ ምን 6 ሰዓት እብ እገር እንደ ጌሰው፣ ሐካይም ምስል ናዮም መሳዕዲን ወለ ናይ እዳረት ተደዋይሕ ለፍድኢት ለህይበ ዲብ ሀሉ፣ ምስል እንደ ጌሰው፣ ሐብረ በዲር እንደ ተሀየበት፣ አይ ጀና እለ ዐመል እለ እትለ አካን እለ እግል ልጽናሕ ክምሰል ህሌት እግሉ፣ እት ዘበን ቅዱም ልትሐበር በህለት ቱ። አይ ጀና ለፍድኢት እለ ሐቆ ሰምዐ ዋልዴኖም እት አካነ ቀርቡ እግልነ ሰበት ጸንሐው፣ ፍድኢት እተ ጀሀት እለ ነህይብ፣ ሰለስ አርበዕ ጀሀት ክምሰሉ ለሀለ እበን ነህይበን በህለት። ናይ መኪናትመ ለክምሰላ እበ ናይ በርናምጅ ናይ ፍድኢት ምን ለዐል ለትገብእ እግልነ መሳዐደት ሰበት ሀለ፣ ለደውለት ኖሰ እግል እሊ ለገብእ መሳዐደት ነወዴት እግልነ፣ ናይ ጃዝቱ ወለ ናይ ካልእ ናይ ባጀት መሳዐደት ነወዴት፣ እተ አካን ለሀ እግል ነብጽሖም እብ መኪነት ወእብ ካልእ እብ አቅም ሰብት ወለ ኩሉ ሰበት ሳዕዳነ፣ እሊ ጀና እሊ እተ አካን እንደ ጊስናሁ እንረክብ ህሌነ በህለት ቱ። እብ ሐካይም ልግባእ ወምን ለዐል እበ ውዛረት ዓፍየት ለገብእ እግልነ ሀለ ሰደይት እብ ቀሊል ለልትረኤ ኢኮኒኒ፣ ተዐብከ እንዴ ቴልካ ለትበጽሕ ሰበት ቱ፣ ምስል ሽቄ ግራነ ህሌነ ሰበት ትብል ለውዛረት ዓፍየት ምን ገብእ ወለእግለ ለሳዕዳ መነዘማት እግል ልትበጸሕ ለቀድር ቱ፣ እተ ልትበጸሕ ደረጀት ህዬ ባጽሕ እግልነ ሀለ። ተማም። ክማ ልትብል ህሌከ ለ40 ምን ምእት ክሉ ረአሱ ሕክምና ለኢበጽሖ ዲብ እንቱ፣ ለመትመዳድ ናይ ፍድኢት ላኪን 90 ምን ምእት ባጽሕ ሰበት ሀላ፣ አክለ ጸገም ገብእ ክምሰል ሀላ እግል ንፍሀሞ እንቀድር። ተማም፣ በንተ አዜ ዲብ እሊ ናይ ክታበት ናይ ሩቤላ ወኒፎ ዲቡ ንምጸእ። እሊ ክልኢቱ እብ ፊራሮ እግል ልትሀየብ ቱ አዜ። ዲብ ጀድወል ላኪን ሀላ እተ ጀድወል ናይ ክታበት። እግል መ አትሐዜት እለ ፊራሮ እለ? እለ ፊራሮ እለ ሐተ ክመ መተላለይ ምን 2002 አንበተ፣ ምን 3 ሰነት፣ ምን 4 ሰነት፣ ምን 2 ሰነት ክመ ለትጸመ እንዴ ወደው ውዛረት ዓፍየት ለአትጋይሰ ጸንሐ። መሰለን ዲብ ሰነት 2018 ጉስት ዐለት። በዲር ለናይ እንካኒፎ በነ ዐለት እቱ። ሚዝልስ ሌጠ ለትትበህል ትትሀየብ ዐለት። ሐቆሀ 2018 ለሩቤላ ልክዕ እሉ ለመስል እብ አሻይሩ ወለ እብ ለአዩ ቱመ ክብድ ለቤለ ዓይነት ሕማም ምስል እንዴ ጻቃ ለመጽእ ሰበት ቱ፣ ሚዝልስ MR ለትትበህል ለሙራ ገብእ ለመጅተማዕ ዲብ ታስዕ ሸሀር እት እደ ገለብ ለትትሀየብ ወእት ሰነት ወስስ ሸሀርመ ትትሀየብ ለዐለት ተበለት ቱ። እለ ክመ ቴልክ ዲበ ናይ ስኬጁል ዲበ ናይ ስሮዕ ነህይበ ጸንሐነ እግል 9 ሸሀር ወዲብ ሰነት ወስስ ሸሀር። አደ ለአትሐዘዩ ላኪን ሕነ እብ ክልኤ ደረጀት ነህይብ ህሌነ አዜ። ሰሌክቲቭ ወናን ሰሌክቲቭ ለልትበህል እቡ ለሀይበ ሀለያ በለት ቱ። እተ ወቅት ሰልፍ ለተአንብት ሀላ እግል 22 ንኡሽ ዞባታት በለት ቱ፣ ከለአስማጥ ለበዲቡ አፍዐበት ሀበሮ እለን መሻክል ምስለ ናይላ መካሪት ምድር ለሀላ እግለን፣ እለን ናን ሰሌክቲቭ አይ ጀና እግል ልትሀየብ ቡ ለልብላተን በለት ቱ። ካልኣይ ሄኒ እለን ሰሌክቲቭ ልትረፍ ወአካን ፍላን ትትከተብ አለቡን። አለቡን። ኩሉ አይ ምን ጀፈር። ጀና ምን 9 ሸሀር እስክ 59 ሸሀር ለሀላ 5 ሰነት ምነ ተሐት በለት ቱ፣ ልክ ለ5 ለዐል እግል ሕለፈ ለቡኒ፣ እስክ 5 ሰነት ሐተ ዶል ልብል ምኑ ተሐት ለሀለ በለት ቱ። እሎም ኩሎም ፍላን ዕልታን እበ ለአለቡ ካርዲ ርእየት ለይአለቡ ዲበ እግል ኩሉ እግል ነሀብ ቱ በለት ቱ። ደረጀት ደውለት 23 ንኡሽ ዞባተን በለት ቱ። ለ36 ላኪን እንደ ሐራያ፣ ለ35 እንደ ሐራያ እግል ለሀባቱ በለት ቱ። እላ እንደ ሐርየ ዲብ ሀለያ ተፍቲሽ እግል ልውዳያቱ፣ አይ ምነን ምና ለአወለይት ወላ ካልአይት ናሴ ሐቆ ይሀላ፣ እለ እግል ልትሀየባቱ በለት ቱ። ዲብሎም ላኪን፣ ዐለ ልዕሙም ኩሉ እግል ነሀብ ቱ። እትሊ ወቅት እሊ እብ አይ መሰምስ ለታርፈ ጀነ ሀለ ምን ገብእ፣ እግል ልትሀየብ ቱ በለት እተ ናይላ ናን ሰሌክቲቭ። ዐለ ልዕሙም ነህይበ ለህሌነ አልማመ ትትሀየብ ለህሌት፣ ዲበ እግል ልትሀየብ ቱ። ዲብሎሆም ላኪን፣ ለአወለይት እና ናስአ እብ አይ መሰምስ ካልኢት ለነሰል። መሰለን፣ ህደ ህነ ድሮፕ አውት እንብሉ። አወላይ እና ናስአ ካልኢት ሐከ ይትረከብ ለጀና እሊ፣ ምን ለዐል 10 ሚታይት ለገብእ አጀኒት ክምሰሉ ለበዝሐ ሀላ ልብል። እሎም አየ ጌሰው። ለሰበብ ናይ እሎም ግን አምር ጋር ምቅድር። ወለት ካልእ አካንመ ልንሳእ፣ እብ ደረጀት ደውለት ላኪን ኩሉ ጋር ትሕዝ ሰበት ልትረከብ፣ ነቁስ ሀለ በለቱ። ካልእ አካን ተሀየባ፣ ወመ እብ ገለ ነዐክሰ ጊንበል፣ ኩለ ጀህት ደረጀት ደውለት ደውለት ከምከም ላኪን ኩሉ፣ መሰለን፣ አወሊት ዲብ አስማጥ ነነስአያ፣ ካልኢት ካልእ ንኡሽ ዞባ ሐልሐልቱ ወላ ሀበሮ ነስአ ምን ገብእ፣ ደረጀት ደውለት ደውለት ከምከም እግል ልትረከብ ቱ። ክእነ ነቅስ ላለቶም አጀኒት እግል ረኪብ ሀለ በለቱ። እለ ናይለ እነ ዐሬከ ወእነ ሐሬከ ለትትሀየብ ለህሌት እነ ፈተሽከ በለቱ። ምስሉመ ካልእ ርኤነ ምን ገብእ፣ እተ ወቅት እለ ገሽለት ናይ እትነ ወለብሐት ሐተ ልትርኤ፣ ምን ሰነት 2018 በዲር 2017፣ 16፣ 15 ቀደመ ወሌት ትትሀየብ ለትወቀለ ደረጀት ዲብ ዐለ። መሰለን ዲብ ሰነት እስክ 70 ወገሌ፣ 69፣ 96 ለበጥሕ ዲብ ዐለ። ላኪን ሐቆ 2018 እንዴ ልትደሀር መጽአ። ኦር ኦሮመ ለሀለ ዲብና፣ ላኪን እተ ጄራና ለሀለያ ድወል ሱዳን ወኢትዮጵያ ክም ገሽለት ልትረአተን ሰበት ሀለ። ህቲ ሄኒ ሻፍግ ወመገያድ ናይ መትዓዳይ ሰበት ህሌት እግሉ ትንፋስ ምን ነፈር እት ነፈር ሰበት ትትዓዴ፣ ምስለ ለህሌት ናይ ኢሰላም ዲብ ጄራና፣ ምን ሱዳን ዲብነ ለአቴ፣ ምን ኢትዮጵያ ዲብነ ለአቴ ሰበት ቀድር፣ እሊ ምን አዴነ ድፋዕ እንዴ ወዴነ እግል ነአትነ ሰበት ብነ፣ እብሊ ድፋዕ እሊ እግል ነአትነ ህሌት እነ በለቱ። ምስላመ ሄኒ ኤሪትርያ 95 ምእታይት እትሊ እንካኒፎ ሪቦለ ለትብል ክታበት ዲበ ክትብጻሕ ሰበት ህሌት እግላ። በዲር ዲብ ዳፍዖት ደረጀት ዐለት በለቱ፣ ሕማመት ዳፍዖት ዐለት በለቱ። 90 ወከም ምእት ዲብ ሰነት ተረድ ህሌት፣ አዜ ሄኒ ክልኦት አርበዕ ኢሀለት ደረጀት ሰበት በጽሐት፣ ምን ዳፍዖት እት አስረቶት ለልትበል ደረጀት ነአተ ሰበት ህሌነ፣ ቀፎ ክምሰል ሀላመ ሄኒ ዝያድ እብለ ለትትጋየስ ለህሌት ፍድኢት ነዓም እግል ልብረህ ወእግል ልትዋዳሕ ትበለቱ። ኩሉ ናስ ጸንሐ ምን ገብእ፣ ዳርጋ ኤረትርያ እትሊ ሕማም እሊ እንካኒፎ ሪቦላ ሰርታ አውመ ኢሀለት ለደረጀት እግል ንብጸሕ ትበለቱ። እንሻላ። እንሻላ። ተማም። እዘ ምዶል ቱ ለለአንብት እሊ ፊራሮ ናይ ፍድኢት ምዶል ለአንብት ወከፎ እግል መን ቱ ለልትሀየብ ሸርሐ ጸንሐከ። ምዶል ቱ ለለአንብት? እሊ ምን ዮም 24 ለትመጸና ሌት አርበዕ በለቱ፣ እስክ ዮም 28 ሰንበት ዐባይ እግል ልትጋየስ ቱ በለቱ። እትለ ፍድኢት ለመጽኦ አይ ጀነ ምን ተሐት 6 ሸሀር እግል ልምጸእ ቱ። ጅናዬ ክልኤ ናስኢቱ፣ ኦመ የነ ናስአት እንደ ቤለ ለትርፍ አለቡ። ምስለ ለትትጋይስ ዐባይ መሳዐደት ለበ ናይ ቪታሚን ኤ ሰበት ህሌት፣ አይ ጅነ ምን ዕምሩ ምን 6 ሸሀር እስክ 5 ሰነት ለሀለ እግል ልምጸእ ቱ። እተ ናይ ተፍቲሽ ለለትጋይስ እንደ ፈተሸየ እግል ልሰጀላ ቱ፣ እሊ ጅነ ልመጸእ ሚ መጽአመ እግል ልትአከድ ቱ። ምስላመ ሄኒ ለኢትርፍ ናይ ቪታሚን ኤ ሰበት ህሌት፣ እለ ናይ ቪታሚን ኤ ላዝም ትትነሰእ ህሌት እግለ በለት። እተ ናይለ እንካኒ ፎሪ ቤለ ፍድኢት ለአነ ምን ገብእ ላኪን፣ ምን 9 ሸሀር ለዕምሮም እስክ 59 ሸሀር እግል ትትሀየብ ቱ። ናይ ዕሎታት ሄኒ እብ ደረጀት ደውለት ምን ዮም 24 እስክ ዮም 28 ናይ ሐምስ ዮም ፊራሮ ቱ፣ ምን አርቦ እስክ ሰንበት ዐባይ በለት ቱ። አዜ ኩሉ እግል ልምጸእ ብእቱ። 6 ሸሀር እስክ 5 ሰነት ለሀላ ጀኒት እግል ልምጸእ ብእቱ። ለኢተርፍ ከተባ፣ ኩሉ መጽእ። ኢትከተባ ለልበህል አለቡ። ኩሉ እግል ልምጸእ ብእቱ ዕለት እለ በለት። ተማም። ለኢልትከተብ ሄነ ሀላ አለቡን። ለኢልትከተብ? ተማም እግል ልፈናትዎ ቱ ዲቡ፣ ለለአትሐዜ እግል ልንሰእ ቱ፣ ለኢለአትሐዜ እግል እግል ለአቅበል ቱ፣ እግል እትላ ግሩም። ለአቅበል ቱ። እተ ናይላ እነ ዐራይ ለእምቤለን ለሰሌክቲቭ እምብለን ለህሌነ ለፈትሻ ለሀለያ ለ35 ንኡሽ ዞባ ዲበን እግል ኢንንሳመ ቀድር። ጅናየ ፍድኢት ሌጠ ቅጥረት ናስአ፣ ፍድኢት ኢናስአ እግል ለሀለ ቀድር። እሊ ላኪን ለመካሪተ ምድር ክመ እምቤሉ ሐቴ ኢኮኒ፣ ካልእመ ሄኒ ምስለ ናይ ሕዱድ ለሀለ እግሉ፣ መሰለን እለን ክእነ 22፣ 23 እምብል ህሌነ፣ ዳርገ ምስል ሕዱድ ርክብ ለበንተን መብዝሐን፣ ምስሉመ ህዬ ምስለ መካሪተ ምድር ለሀለ እግለ መሻክል ለሀለ እግለንተን፣ እለን እንደ ትፈተሸየ እተ ፍድኢት ቀደም እለ ናይ ግሩም ለኢሰበት በን ላዝም ኢኮን እግል ልትሀየብ፣ ለጅነ ናይ ቪታሚን ኤ ሐቆ ነስአ ካፍየት ተ እግሉ፣ ላኪን ምን ሐደሮብ ሰበት እሊ ጅነ እሊ መጽአ ሚ መጽአ ላዝም ታሊ ሰበት ገብእ፣ እብ ዐደድ ለትአመር ወቱመ እንደ ትፈተሸ ሐቆሃ ለደውለት ናያ ግምት እግል ትንሰእ ሰበት ቀድር ለተርፍ ጅነ አለብናን በለት። ሐቆ ኢተሀየባ ግም ይሀበው እንደ ቤለ ለአዋልድ እግል ልትአሰፍ አለቡን። ልትአሰፍ አለቡን። ተማም። አዜ ዲብ ጋብእ ለሀላ መዳላይ ዲብ ንእተ። አክል አይ ዱልያም ህሌኩም እግል እለ ፊራሮ እግል ትሰርገል? እለ ፊራሮ እለ ክመ እምበለ ህሌነ ዐደት ኢኮኒኒ፣ ምን ተሐት 5 ሰነት ትብል ዲብሌከ መሰለን ነደ ለታርጌት ናይ ሙጅተማዕ ናይ ክልቱ ተህይብ ህሌከ ግምት ብከ በለት ቱ። ከም ነፈር እግል ትፈድእ ክምሰልቱ ምነ ለሀለ እግልከ ዐደድ ናይለ ሸዐብ፣ ለቶታል ፖፑሌሽን ለትበል ምነ ቶታል ዐደድ ናይለ ሸዐብ ከም ጅነ እግል ትፈድእ ክምሰልቱ እሙር ቱ። መሰለን አዜ እል ዕምር እሊ 12.5 ተቅበጥ በለቱ ምን ኩሉ ለሙጅተማዕ ምኑ። 12.5 ምእታይት ናይለ ሙጅተማዕ ጠብጥ እግልነ በለቱ። እሎም 12.5 ምነ ሙጅተማዕከ እብ ፐርሰንታይል ተፈግሩ በለቱ። እሊ ሕነ እግል ንዳሉ እግሉ ቱ በለቱ። ምስላመ ምስልነ ለሻግያ ለከሳነ እሎም ናይ ሙሸርኪን ህለው፣ እሎም ሽረካነ እሎም ምስሎም ቆፎ ክምሰል ንሳዐድ፣ ኦሮከ እሱ አካን ቆፎ ክም ሳዕድ ምስልነ ዱሉይ ወእሙር ቱ። ምስላመ ሄነ እግለ ልትአመነ መጅሙዓት እብ ንትካፈል ቱ በለቱ። እብ መጅሙዓት ሰበት ንትካፈል ዲቡ ንቃጥ እግል ነአብዜሕ ቱ። መሰለን እሊ ፍድኢት እለ ምን ተሐት 5 ሰነት ለዕምሩ ሰበት ተ፣ ሐቴ እም ወድ 4 ሰነት ለሀለ እግለ ወድ 2 ሰነት ወረ ገለ ወ6 ሸህርመ እግል ሀለ ቀድር፣ ክልኤ ሰለስ ኦሮ ለአጸብጣ ሰበት ተ እተ ወክድ እሊ ሐቴ አካን እንዴ ገብእ እግል ሐቴ ደዋዬሕ ንቃጥ ባዜሕ በለቱ። መሰለን ሐቴ ደዋዬሕ ሰለስ ንቅጣት፣ አርበዕ ንቅጣት እንዴ ወዴከ ባጽሐን በለቱ። ለመጅተማዕ በደል እብ ናይ ምሽክለት ናይ መግዓዝ ኦመ ናይ መራፍዐት መሻክል እግል ኢልግበእ ዲቡ፣ እተ ለቀርቡ ጀሀት ምስል ኖስከ እንዴ ገመትከ፣ ምስል ለናየ አነባበራ ለልትበህል ናይ ለዐድ ወለአምሐዳሪ ለቀርብ ወለገረመት እግል ኩሉ ለትጠም ናይ ምግብ አካን እግለ ቅሾት ገባነ እንዴ ወዴነ እንሰትት እግለን በለቱ። ለንቃጥ ናባዝሕ እግሎም ለእኑ ለሸዐብ ለክድመት እግል ልርከብ ምስሉመ ህየኒ ሐብሬ እት ወቅት እግል ነሀብ። እብ ናይ እዕላን ቱ፣ እብ ናይ ውዛረት እዕላን ቱ፣ እብ ናይ መዳርስ እንዴ ወዴካ ቱ፣ እብ ናይ አይ ለገብእ ተአኬባታት ምስል ለመሻርኪን ልግባእ እት ናይ ሸዐብ ለትወድዩ፣ እት መዳርስ አይ መድረሰት ሊአለበ፣ ደረሳይ ሊአለበ ቤት ሰበት ህሌት፣ እት መድረሰትመ ክእነ ፍድኢት ክምሰል ሀለ ለሐብሬ እግል ተብጸሕ ህሌት። ለሐብሬ በጽሐት ምን ኢገብእ ለሸዐብ እግል ልምጸአነ ሰበት ኢቀድር፣ ለህም መሸሽቀነ ምን ቀደም ሸህር እንዴ አንበትነ ዲብ ሐብሬ ቱ። እብ ቀፎ ክምሰል ገብእ ዕለት ለአካን አያ ክምሰል ተ ወለሐሬመ ነሐብሮም፣ ለፍድኢት ክምሰል ህሌት እት ሕክምና ቱ፣ ዲብ ናይ አኬባታቶም ቱ፣ ለሐብሬ ክምሰል በጽሕ እግልነ እንወዴ። ምስሉመ ሄኒ ናይ ቅሩብ ክመ እንቤለ እብ መኪነት ቱ ወለ እንዴ በጽሐና ቱ፣ ናይ ረይም መኪነት ለትበጽሖም መኪነት፣ መኪናትመ ለኢትባጽሔኒ፣ ክመ እንቤለ ለስቅላትነ ሰበት ህሌት፣ እብ ገማልና፣ አድግና ወእጋርነ እንዴ ወዴና ለልትባጽሐቱ በለቱ። ካፊ ንቃጥ ዶሉይ ሀለ በህለት። ካፊ ንቃጥ እግል ለከስሰን ንዳሌ። እብ ጀህት ሸዐብ ሄነ ሚ እግል ሊደ ህሌት እለ? ውዛረት ዓፍየት እሊ ኩሉ መዳላይ ዋድየት ህሌት፣ ዶሊት ህሌት። ሸዐብ ሄ ሚ እግል ሊደ ህለ እሉ ዲብ እለ ፊራሮ እለ እግል ትሰርገል? አጀኒት ኩሉ እግል ልትባጸሕ በለ። ሸዐብ አወለን ለሐብሬ እንዴ ትከበተ እግልነ፣ ኩሉ ለሀለ ለለትሐዝዩ ለልትበህል ጅነ እት አካን እግል ልጽናሕ ክምሰል ህሌት እግሉ። ምስሉመ ሸዐብነ ማሻለ ስርጉል ቱ፣ መትከብታይ ቱ፣ ሐከ መጸከው መጽእ ለሀለ ዋጅቡ ቱ እንዴ ልብል፣ እግልዬ እግል ልስደ መጠ ሰበት ልብል፣ እተ አካን ለትበህለተ ሳዐት ዲበ እግል ልምጸእ ህሌት እግሉ። ለህምሽ ለሳዐት ተ። እተ ናይ ሳዐት ነህድግ ህሌነ ምን ገብእ፣ መሰለን፣ እሊ ወቅት ሐፋነት ቱ እትሌነ፣ ምስሉመ እሊ ደዋ እሊ ሐታ ሐቆ ፈትሐከ፣ ደረጀት ሐፋነት ብትልትረከብ እት፣ ክብ ተላጃት ለነብር አድውያቱ። እነ ፈትሐካሁ፣ መሰለን፣ ሰዓት 7 ናይ አሶበ ለሀለ ሐፋነት ወሰዓት 11 ናይ ዐዲ ሀላለ ሐቴ ኢኮን። አጊድ ነዋጣ እግል ኩሉ በለቱ እት ኩሉ ደውለት ልጋይስ ለሀላ፣ እት ናይ በራደት ወቅቱ ዶል ልትካረጅ፣ እግለ ናይላ ሒለት ናይ ብቃት ናይላ ደዋ፣ ማዳም ክለ ደረጃት ሐፋነት ወቀለትከ፣ ህተ ለደረጃተን ትድዕፍ ሰበት መጢ እት ወክዱ እግል ልትሀየብ ሰበት ህሌት እግሉ ለሸዐብ ኩሉ እተ ለትሐበረተ አካን እሳዐቱ እነ ዳላ ወእነ ቀረበ እግል ልምጸእ እት ወክዱ እግል ሐቆሃመ ናስአየ እግለ ጅና ምስል ሐፋነት ውሊ ሕባጽ ናይ ሐድ ውሊታት እግል ትውዴ እግሉ ሰበት ቀድር ምስለን ሐፋነት እሊታት ሰበት ኢቀድሩ ምን እሊ ለመጽእ ሐርስ ዐቤናት ለተለ መሻክል ልምብሉ ናይ ሳይድ ኢፌክት እግል ልንቀስ እግልና ለሸዐብ እብ ሰዓቱ እግል ልምጸእ እግልና ለአወሊት ልትፋነባተ። ሰዓት ዐቅበው ምን ገብእ እግለ ጀኒት ሰኒቱ፣ እግለ አድውየት ሰኒቱ፣ እግለ ሐካይመ ሰኒቱ። ሐካይመ ሰኒቱ። ጸሓይ እንዴ ኢትመርርቱ አጊድ ሸቅሉ ለአተምም በለት። አዜ ክታበት አህምየተ ኩሉ ለአምረ ለሸዐብ ሸክ አለቡኒ። ላኪን ምን ጀሀት ሸዐብ እግል ልርተዕ ለብእቱ አክጠአት ምነ ናይ ሩቤላ ወኒፎል ምን እንደ ሐለፍነ እብ ዓመት ሸዐብ እግል ለአምረ ለቡ ለህሌት ነቃስ እግል ለአትምመ ለብእቱ ምን ተህለ? ዲብና ሸዐብ ግሩም ክመ እምቤልና ዲብና አምር ወከብቴ 100 ምን 100 ያለ ከማን 90 ምን 100 እምብል ህሌና፣ 90 ከም ምን 100 እምብል ህሌና ነቁስ ሀላ። እሊ ነቁስ እሊ አወላ ለዐድም ለሀላ ክመ እምበ ምስለ መካሪተ ምድር ሪም ሀላ። ካልእ ሄኒ አጠዓም ዘባንመ እግል ሀለ ቀድር፣ ሐር ለሐይሰኒ ገለ እንቱ ለፍዲት ለሔሰ ዘባና ለሔሰ መንፈዓተ እተ ሔሰ ዘባናቱ። እተ ዘባን ረክበን ሀለ ካብ ዝያድ ለመንፈዓተ ለይባ ወለት። መሰለን፣ ጅነት ሕክምና ልትወለድ ፍዲት ህሌት ወPV0 ልንብላ ለወሌት ለናይ ባሕ እተ ሕክምና ልትሀየባ። ሐቆሃን ሰለስ ትሀየብ። እለ ናይ ባሕ እተ ሕክምና ኢራክባያ ምን ይገብእ፣ እስክ 14 ዮም ሌጠ ሰበት ትትሀየብ፣ ሐር ኢረክባኒ። ከረ ለእንዳ ፈሀመያ፣ መሰለን፣ ነጅና ለቅሩብ ሕክምና ገብአ ምን ገብእ፣ አቦቱ ቱ ወለ ካድነ ጸብጸ ለፍዲት ለራክበ ምን ገብእ፣ ዝያድ እስክ 45 ዮም ጸኔሕ፣ እሊ ምኑ ትትሀየብ ህሌት መዳፍዐት ሕማም እግል ልሳድፍ ቀድር በለቱ። በዳለ ላኪን፣ ሽፍግ እነ ቤለ እትለ 45፣ እትለ 14 ዮም ዶል ረክብ፣ ካስ እተ ሕክምና እግል ልውላዳ፣ እሊ አህምየት ለቡ አርእስቱ ሐቆ ኢገብአ ላኪን፣ እለ ፍዲት እለ ቅፎ ምሲረት ክምሰል ነስዋ። አውካድ መሰለን BCG ልንብላ ለዲብ ከለቲቡ ለትዳፌዕመ ክብ ሰነት ሌጠ ትትሀየብ። ተዐሬ ከበ ዐረቡን ይገብእ ለሔሰ ወቅቱ ገሌው ለእኑ ይዐሬ ከቡን ይገብእመ ለተርፍ እግል ሀለ ምንከ ቀድር። እሊ ሰበት ለሀሌ ኩሉ እት ወቅቱ እንደ ሐሸማ እበ ለተህይቦትነ ሐኪም እግል ልምጸእ ለትግላ። ምስሉመ ሄኒ እብ ናይ ምግዓዝየ መሻክል ቱ፣ እሊ እብ ናይ መከይናት እንደ ረአሰ አነ ወሊ ለኢመጽእ ለመጅተማዕ እንደ ፈህመዩ እንደ ሳዐደ ክምሰል መጸና እንደ ጊስናሁመ ለኢንረክቡ እተ ሰዓት እለ እንደ መጽአ መጅተማዕ እንደ ሳዐደዩ ለፍድኢት እለ ክምሰል ረክበ እግል ልውዴ ህሌት እግሉ በለት። እሲት ፍላን ጅናሀ ኢትፈደት እብ ሰበብ ናይ መግዓዝየ ገአ ምን ገብእ፣ ለሸዐብ ምስል እንደ ተሓበረ ለትትረከብ ሰበት ተ፣ እሊ ጅና እሊ ምስልናቱ ለተአተርፉ ሰበት አለቡ እግል ለዐሬነ ህሌት እግሉ በለት። ተማም፣ ምን ጀሀት ሃይበት ክድመት? ሃይበት ክድመት? ታምም ሰበት ዐለ። ግሩም ዲቡመ እግል ሀለ ቀድር። መሰለን ለጅነ ናቅስ ሀለ እምብል ህሌነ፣ ጅነ ኦሮ ናቅስ ሀለ እምብል። መሰለን አደትለ ናይ እንካኒ ፎር ቤለ ሬነ ምን ገብእ፣ ዲብ ትስዕ ሸህር ለወሊት ናሳ ሀለ፣ እም አርዋን ብለ ናሳ ሀለ። እተ ሰነት ወሰማን ሸህር ጅማዐቱ ኩሉ ምስል ለዐለው እቱ ወቅት፣ ግለን ሰአት ለዐለት እግል ወቅት፣ ሸህር ወክልኤ ሸህር እንደ ሐላፈ እስክ ለፋድየት ህሌት ለአካን። እተ ናይና መዝገብ ለልትማለ ሀለ ግና ናይ ስሜቱ፣ ስሜት እሙ፣ ዐዱ፣ ኩሉ ሰበት ሀለ። እሊ ጅነ እሊ እብ ተለፎን ቱ ወለ እበ ናይ አምሐዳሪ ናይ ደዋይሕ እንደ ረከብናሁ አየ ጌሰ እንበ ግን ህደይ ሌት ግን እት ካልእ አካን ናስ ሀለ ምን ገብእ ግሩም። ማይትመ እግል ሀለ ቀድር፣ በደል ንቁስ ለመጽእ ሐሬ ልትአመር ህሌት እግል በለቱ። ናሲ ሀለ ምን ኢገብእ፣ እነ መጽአ፣ እነ ሰዓደ፣ ምሽክለቱ እነ ትፈሀመት፣ እግል ንርከቡ ሰበት እንቀድር፣ እሊ ጅነ እሊ ኖስነ ምነ ናይነ መዝገብ እንደ ሐዴናሁ ናቅስ ለሀለ፣ በደል ሐረት ወቅት አክር ልትሐዜ፣ እተ ወቅቱ ተፍቲሽ እቡ እግል ንርከቡ ሰበት እንቀድር፣ እሊ ነቅስ እሊመ እቡ ለእግል ንመልኦ እንቀድር። ተማም፣ ዲብ ደንጎበ ልእከት እግል ተሓልፍ ሰዓት ተምት ልብለነ ሀለ። ሚ ልእከት ብከ? ልእከት፣ ደሐን እበ ናይ ቪታሚን ኤ ብዙሕ ሰበት ኢጀቃጥነ ዲባ። ቪታሚን ኤ ምነ ምጅተማዕና ክም ቀሊል እንርእዩ ለልሐልፍ ገብእ። ህቱመ መጦረ ፍድኢት ወምኑ ወለዐልመ እግል ንበሉ ኢልሐሰን ዲኮን፣ አህምየት ዐባይ ለቡ ደዋቱ በለቱ። ቪታሚን ኤ ብዞሕ መስላት ለቡ ዲቡ። መሰለን እሊ ንህድግ ለህሌነ ሕማማት ናይ እንካኒ ፎሪ ወላ 50 ምን ምእት ለአነቅሱ። ቪታሚን ኤ ነስእ ገብአ ምን ገብእ። ለመጅተማዕ ኖሱ እንደ አመሪ ፍድኢት ናይ ዓም እግል ልትጸበሩ እግለ ልቡን። እሲት ጅናሀ ስስ ሸህር ዶል ተምም ኖሰ ጅናሀ እንደ ጸብጠት ተሕክምነ እግል ትምጸእ ህሌት እግለ በለቱ። ምስሉ ዲብ ናይ ዐወርቱ ወለ ዲብ ናይ ፍኩርቱ ዲብ ብዞሕ መናፍዕት ሀለ እግሉ፣ እት ናይ ፍጋር፣ እት ናይ ዐቦት ገሮቡ ሰበት ሀለ እግሉ፣ እሊ ለእማት አህምየት ዐባይ እንደ ሀበያሀ፣ እግለ ቪታሚን ኤ እት ምን ሕክምና ኖስ እንደ መጽአ፣ እግል ሕማም መጽእ ጅና ቪታሚን ኤ እንዲ ነስእ እግል ለአቅብል ቀድር፣ ፍድኢት መጽእ እንዲ ነስእ እግል ለአቅብል ሰበት ቀድር፣ ህተን ኖሰን አህምየት እንደ ሀበያሀ እግል ልትሀየብ ሀለ እግሉ በለቱ። ዲብ ጽብጠት ከርት ሀየ? ዲብ ጽብጠት ከርት እለ ዐባይ አርእስ ለገብአት ሰበት ተ። ከርዲ ተቆት እሊ ዳርገ ናይ ሐያቱ ሰነድ ቱ፣ እት መድረሰት እግል ልሰጀል እቡ ልግባእ፣ እት ናይ ህዳይ ቱ፣ እት ናይ አይ መሻክል ለመጽእ ሀላ ከርዲ ቱ። እሊ ከርዲ እሊ እብ ግሮም እግል ልትጸበጥ ሀሌት እግሉ። ሐተ እነ ትቃለፈ ናይ እሊ ጅና እሊ ምሉእ ዕምሩ እግል ልትአከቡ እግሉ ለሀላ ካርዲ ቱ በለቱ። እስክ ሐምስ ሰነት ሌጠ ለልብል መፍሁማት ከጠ ዐለ። ክምሰለ እንዲ ገብእ እግል ምሉእ ዕምሩ እብ ግሩም እነ ትጸበጠ እግል ልትአከቡ በለት። ሐተ ዲብ ናይ አስማይ ገሌ ዶል መሻክል መጽእ። መሰለን፣ ፍላን መሐመድ እድሪስ፣ መሐመድ እድሪስ ስሜት ተአብቀት ምን ገብእ፣ እም ተአሰጅል እነ ህሌት፣ በደል መሐመድ ወድ እድሪስ ገብእ ምነ፣ መሐመድ እድሪስ ክም አብ ክምሰልተ፣ አብዕብ ሐረግ ልታባካ፣ መሐመድ እድሪስ ፍላን እሊመ፣ መሐመድ ወድ እድሪስ ሓሪት ምስል ጅንስየት፣ ምስል ካልእ በናቢን ሰበት መጽእ፣ ወለ ዲበ ናይ ሸሃደት ሚላድየት ልእምብለ ምኑ ሰበት እግል ትሸገጥ ቀድር፣ ለስሜት ተ ካርድ ልትሰጀል እበ ዋጅበ እግል ንትሀየብ። ምስሉመ ያኒ ቀደም ስማየ ዶል ሐቲ ስሜት ሐተ ትመጽእ፣ ሐረ ስሜት ቀየርነ፣ ወሊታት እግል ሳድፍ ሰበት ቀድር፣ ለተሀየበት ካርድ ሰበት ኢትቀየር፣ እሊመ ያኒ እት ወቅት ሰጀሎተ ልእምር ወለሳብተ ስሜት ንትሀየባ እግል ንትዐወት እበ እንቀድር በለት። ነሐምደከ ነርስ ሃሽም ምን አስነዳ እንደ መጸከ ዲብለ እግል መተቅብለት ተውዴሕ እግል ተሀብ ምን ሳምሐከ ግነ። ከለውቀት ታመት ሰበት ህሌት ዲብለ እግል ናብጥሮቱ። ሹክረን። ሓይሳም ወሓይሳት መተቅብለት በርናምጅ ገለብ ደሐን ናይ ዮም ምሴት በርናምጅና ዲብለ ተማ። ደሐን መየው።